መርሐበ ብኩም ሓይሳም ወሓይሳት መተቅብለትና፣ ሰላመቼ ዲብ እቀድም እግል ለሰዓት ለለዳለ አክባር ቀበት ዐድ ወካርጅ እግል እቀድምኩም ቱ። ሰልፍ አርእስ አክባር። መህረጃን ኤረትርዪን ስካን አሜሪካ እት ዮም 3 ኦገስት እብ ንያረት ሰርገላ። ዲብ አቅሊም ጋሽ በርካ መጃል ርያደት እግል ልደቀብ እብ መትሐሳር ልትከደም እሉ ክም ሀለ ትሸርሐ። ሙዲርየት መንደፈረ መናፍዕ ፊራሮ ደረሰ እግል ዐማር እት ደምቅ ወትሰብቅ መጽእ ክም ሀለ ተሐበረ። ኢራን ወፓኪስታን እብ ለትፈናተ መጃላት ለረከዘ 12 መፋሀመት ፈረመያ። ሕኩመት ግብለት ኮርያ ምን 4 ኦገስት እንደ አንበተት ድድ ቅብለት ኮርያ ትገብእ ለዐለት ጻብኢት ትወኬ። ሕኩመት ኢራን ሐዲስ መጃል ድፋዕ ክምሰል አሰሰት ሐበረት። ሐዲስ መጅልስ ድፋዕ ክም አሰሰት ሐበረት። ተፋሲል አክባር። ዕልብ 51 መህረጃን ኤረትርዪን ስካን አሜሪካ እብ ነያረት ሰርገላ። ታምም ጽበጥ እሊ ኸበር እሊ ሓምድ አቡበከር እግል ልቀድሞ ቱ። ዕልብ 51 መህረጃን ኤረትርዪን ስካን አምሪካ፣ ምን ዮም 1 አስክ 3 አጎስት እብ መሻረከት አላፍ ኤረትርዪን ክምሰሌሁመ ፈተች ኤረትርያ፣ ኤረትርዪን ውላድ ካርጅ እት መዲነት ትረይሲ ካሊፎርንያ እብ ነያረት ሰርገላ። መስኡሊን ልጅነት መመቅረሐይት መህረጃን አሰይደ ዮዲት ተስፈማርያም ወአሰይድ አልአዛር አብርሃም እተ አስመዐው ከሊመት፣ መህረጃን ሰዋልፍነ ለልሸረሕ እቱ፣ ተአምርተ ውሕደትነ ወውፋቅነ ክምቱ እሸርሖ፣ ሰርገል ናይ እሊ መህረጃን ዶር ለአግደው እግሎም ሐመደው። መስኡል ሽኡን ተንፊዚ ሰፋረት ደውለት ኤሪትርያ አሰይድ ብርሃኔ ገብረሂወት እብ ተረቱ፣ ናይ ዮም ዓመት መህረጃን እት ፍንቱይ ወታሪከይት መርሐለት ልሰርገል ክምሰል ሀላ እሸሬ፣ እግል መሻረከት ወልጅነት መመቅረሐይት ክምሰሌሁመ እግል ሰብ ወራት ፈን፣ አጀኒት፣ ሸባብ፣ ዋልዴን ወተጀሙዓት ሐምዴ ቀደማ። ሙዲረት መትሐድረይት መዲነት ትረይሲ ሚስስ ናንሲ ያንግ እብ ተረታ፣ ለትቀደመት እተ ዐዙመት ሐቆለ ሐመደት ምን ተጃርባ፣ ኤሪትርይን እብ ዓመት እብ ፈተ ሽቁል፣ መትዓጻም ወአክላቅያት ለልትአመሮ ክምቶም እሸሬ፣ ዓዳትኩም ወሰዋልፍኩም እቱ እንደ ሓፈዝኩም እተ ህሌኩም እቱ ድዋራት እግል ትሽርሑ ለትወዱ ጅህድ ለልትሐመድ ቱ እት ትብል ዝያድ እግል ልክደሞ እሉ ፋኔት። ናይ ዮም ዓመት መህረጃን ተጀሙዓት ወጠንያይ ልጃን ኤሪትርይን አምሪኪን እበ እግሉ ቀደመው ዕፈ ቀወሺ፣ ጽበጥ ዓዳት፣ ሰሚናራት ወሙሓደራት፣ አጀኒት ወሸባብ ለአመመ በራምጅ ክምሰሌሁመ እብ ብዕድ ጽበጥ ናይር ዐላ። ልክነት ሀላ ሓጣም እት ሀደፍነ ድቁባም እት መዳፍዐት ደማን ስያደት እበ ትብል ስቅራት፣ እት ዮም 29 ለትከሰተ ሳብዓይ ናይ ሖል ወዕላ ልጃን ኤሪትርይን ወአምሪኪን፣ እት ዮም 31 ጁላይ እብ ዐውቴ ተማ። ሰብለ ወዕላ ኤሪትርያ እትሊ እት ሐዲስ እድንያይ ንዛም ትትዐደላ ህሌት ዓለም፣ እት መጃላት ስያሰት ወድብሎማስየት እክድቱ እበ ህሌት ዐውቴታት፣ ወእት ቀደሜሃ ለሀላ አብካት ወመታክል ሐቆለ ናቀሸው እቱ፣ ዶር ናይላ እት ካርጅ ለነብሮ ምዋጥኒን እት አደቀቦት ወጠንየት ውሕደት፣ ሕፍዘት ወውርስ ወጠንያይ ዓዳት ወሀውየት፣ ክምሰሌሁመ አደቀቦት ወጠንያይ ተጀሙዓት እግል ልትከደም እሉ ላከው። እትሊ መሻረከት ዛይደት ለትረኤት እቱ ወዕላ ተጀሙዓት ድቁብ እግል ልትአከድ ወጠንየት ፈዛዐት መዳፈዐት ዐማር እግል ትትወቀል ለሰዴ መርበይ ትልም ክምሰል ሰተተ ለበጽሐተነ ሐብሬ ተአፍህም። እዳረት እቅሊም ጋሽ በርካ፣ መጃል ርያደት እንደ ትደቀበ መሻረከት እግል ቲዚድ፣ መትባድረት እት ናይ መንጠቀት ወዓለም ጅግረ ወርያድይን ፈዳብያም እግል ልፍረው ለትሰዴ አርደት እግል ትጥፈሕ፣ እት ፈዓል ለገብእ በርናምጅ እብ መትሐሳር ልትከደም እሉ ክምሰል ሀላ ትሸርሐ። እለ ትሸርሐ እት ዮም 1 ኦገስት እት ባርንቱ እተ ለገብአት እግል አትሌታት ናይ አትናያት መናሰበት ተ። እተ መናሰበት እት ለትፈናተ መራሕል እቅሊም ጋሽ በርካ እንደ ወከለው ለሻረከው ወዐውተ ለሰጀለው አትሌታት ጀዋእዝ ማል ልትሀየብ ዲብ ሀለ፣ ለእብ እዳረት እቅሊም ለትነስአት መባደረት ዝያድ ለተአትናይት ክምሰልታ ተሐበረ። ሙዲር ዓም ቅስም ዓዳት ወርያደት አሰይድ እድሪስ ሳልሕ፣ ሀደፍ ለበርናምጅ መጃል ርያደት እግል ለተ መጃል ለአከድሞ ርያድይን ወአጅህዘት ሕኩመት ሌጠ ለልተረክ ዳኝ ክምሰል ኢኮን ዲብ ወድሕ፣ ወመትባድረት እት አምዕላይ ወራታቶም ለደምቆት አርደት እግል ትጥፋሕ ክምሰል ትሸርሐ። ሓክም እቅሊም ጋሽ በርከ ሰፊር መሕሙድ ዐሊ ሕሩይ እብ ተረቱ፣ ለእት መጃል አትሌቲክስ ልሰጀል ለህላ ተጠውር ፍገሪት ናይለ ርያድይን ለወዱ ናይ ኖሶም ጀህድ እት መጃል ርያደት ለትገብእ ፊራሮ ክምሰልሁመ መዕያ ወአጅህዘት ሕኩመት ለወድዉ ዶር ሰበት ቱ፣ ዝያድ እግል ልትከደም እሉ ዲብ ልትወሴ፣ በደላ ሸባብ እግል ልፍረው እት መዳርስ ተርኪዝ እንደ ገብአ እግል ልትከደም እሉ ትላከ። እተ መናሰበት እት ማራቶን አስመራ ሰነት 2025 እቅሊም ጋሽ በርከ እንደ ወከለ ሻርከ ወካልኣይት ደረጀት ለፈግረ አትሌት ናሆም ኤርምያስ ለብቶም ሐምስ መትባድራይ ምን 4 አስክ 15 አልፍ ናቅፈ ጀዋእዝ ነስአው። እት ሙዴርየት መንደፈራ መናፍዕ ፊራሮ ደረሰ እግል ዐማር ምን ሖል እት ሖል እት ደምቅ ወእት ሰብቅ መጽእ ክምሰል ሀለ ተሐበረ። እት ለሐልፈ አርበዕ ሰነት እት ሰቦዕ አካን ለትሸተለ 250 አልፍ ሸትል እበ ለገብአት እሉ ዓቅቢት ምን ደማን ለቡ ደረጀት ባጽሕ፣ እት ደማን ለቡ ደረጀት ባጽሕ ክምሰል ሀለ መስኡል መክተብ ሐርስ እተ ሙዴርየት አሰይድ በረኸት ተክለ ስላሴ ሐበረ። ዮም ዓመቴ ሐድ 900 ደረሳይ እብ ሙደርሲን ወሰብ ምህነት ሐርስ እት ልትመርሖ እት ሰቦዕ መርከዝ እንደ ትካፈለው ለልትሐመድ ወራታት ሕፍዘት ማይ ወትርበት ሰርግሎ ክምሰል ህለው ዲብ ሸርሕ፣ እስክ እለ ሐድ 27 ኪሎ ሜትር አሽረዓት ልትሸቀ ዲብ ሀላ፣ 28 አልፍ ሕፍረት እንደ ተሐፈረያ ሸትል ክምሰል ትሸተለ እቱ ተአመረ። እተ ካድም ሻርኮ ለህለው ደረሰ እብ ተረቶም፣ ለተሀየበዮም መሃም እብ ዐውቴ እግል ለአትምሞ እብ መትሰባል ሸቁ ክምሰል ህለው ሸርሐው። እሊ ክእነ እት ሀላ፣ ቃእድ ፖሊስ ሙዴርየት መንደፈራ ካፕቴን ሀብቱ ወልደአብ፣ እት ቃኑን ወመደረት ጀራይም ወአክጠአት ለረከዘ መሓደራት እግል ደረሰ ዐማር ልትሀየብ ዲብ ሀላ፣ ስካን እዳረት ደዋይሕ ዐዲ ሐረ ሄኒ እት ድዋራቶም ፍሩራም እግል ለሀለው አትናየተው። እት ሙዴርየት ስነይ ዶር ሸባብ እት በርናምጅ ዐማር ለረከዘ መሓደራት እት ዮም 3 ኦገስት እግል ደረሰ ዐማር ተሀየበ። እተ እብ መካትብ መሕበር ወጠን ሸባብ ወደረሰ ኤርትርያ ወተዕሊም ለትነዘመ መሓደራት፣ መስኡል መሕበር ወጠን ሸባብ ወደረሰ ኤርትርያ ሰይድ መለስ ገብራይ እተ አስመዐ ከሊመት፣ ዶር ሸባብ እት በርናምጅ ዐማር ቀሊል ክምሰል ኢኮን ዲብ ሸርሕ፣ እተ ልትፈረሮ እቱ በርናምጅ እብ ፈዛዐት እግል ልሻርኮ ትፋነ። እተ ደንጎበ ሄኒ አክላቅያት፣ ሐሸሞት፣ ወቅት ወጅህድ እግል ደረሳይ እት ዐውተ ለለአበጽሕ ሰዋልፍ ክምሰልቱ ዲብ ሸርሕ፣ እብ ዋጅብ እግል ልትነፈዖ እቡ ትላካ። ደረሰ እብ ተረቶም ድዋራቶም እት አክደር እግል ልበድሎ፣ ሰርጉሉ ለህለው ኬዋ እግል ልትዐወት እብ መሻረከት ዛይደት ክምሰል ከድሞ ሸርሐው። እት ሙዴርየት ሰነይ ዮም ዓመት እት ፊራሮ ደረሰ እግል ዐማር ሐድ 600 ደረሳይ ሻርኮ ሀለው። እት ሙዴርየት ሐመልማሎ እዳረት ደዋይሕ ዝሮን እት ዮም 3 ኦጎስት ሰዓት 7 ምሴ እብ ሕሊል ሴራዋ ትትዓደል ዐለት አምቡላንስ እብ ውሒዝ ሐዲስ ምን ገሌት እተ ለዐለው ሙሳፍሪን ክሎም ክምሰል ሞተው ወኪል ኤሪና ሐበራ። ለዕልብ ዕላመታ ERG A 1399 አምቡላንስ እብ ውሒዝ ሰበት ትገለበት፣ ሰዋግ መኪነት ለብቶም 11 ነፈር ክምሰል ሞተው ምን ፖሊስ እቅሊም ዐንሰበ ለትረከበት ሐብረት አፍሀም። ገናይዝ ናይለ አረይ እብ ከማሉ ክም ትረከበ ወዓደት ቀብር ክምሰል ገብአት እሎም ለትረከበት ሐብረ እብ ተውሳክ ተአፍሀም። መስኡል መዳፍዐት ጀሪመት ካልኣይ መርከዝ ፖሊስ ከረን እብራሂም እድሪስ እግል ኤሪና እተ ለሀበየ ሐብሬ፣ ምነ ለሞተው ለሰማን ዓኢላት ወአቃርብ ክምሰልቶም እግል ዝያረት ምን አቁርደት ለመጽአው ክምሰልቶም ተአመረ። ሰበብ ለብቆት ትጫረ ክምሰል ህሌት ዲብ ሸርሕ፣ እት መደት ከረም እንደ ኢትትአከድ እት ውሒዝ እትየት ብቆት ድቅብ ሰበት ሰብብ ሰዋጌን መትደጋግ እግል ሊደው ትፋና። ከሐይሰም ሐይሳት መተቅብለትና ዲብ አክባር ካርጅ እግል ንትዓዴ። ኢራን ወፓኪስታን እት ለትፈናተ መጃላት ለረከዘ 12 ናይ መፋሀመት መዘከረት ፈረመያ። ለድወል እለ እትፋቅ እለ ለፈረመያ እት ፓኪስታን ናይ ክለ ምዕል ዝያረት ሽቁል ለሰጀለ ረኢስ መስዑድ ፔዜሽኪያን ምስል ረኢስ ውዘራእ ፓኪስታን ሻህባዝ ሸሪፍ ወብዕዳም ሰብ ሰልጠት ሐቆለ ወደዩ ህድግ ቱ። ለእትፋቅ መጃላት ስያሐት፣ ሐርስ፣ ቃኑን፣ ስናዐት፣ ዕሉም፣ ቴክኖሎጂ ወመዋሰላት፣ አሳር፣ ዓዳት፣ ትጃረት ወእቅትሳድ ለሸምል ቱ። እብ ተውሳክ መቅደረት ትጃረት እግል ትትወሰዕ ወህድግ ሸዐብ ምስል ሸዐብ እግል ልትደቀብ ወመዓወነት እግል ለአዚደ ለአመመ ክምሰልቱ ትሸርሐ። እተ ህድግ ረኢስ ውዘራእ ፓኪስታን ሻህባዝ ሸሪፍ ዐዱ፣ እግል መዓል ሰላም ለከድም በርናምጅ ነወዊ ኢራን ለበ ደግፍ ትሩድ እብ ድግማን እት ለአክድ፣ እስራኤል እት ኢራን ለአጅሬቱ ህጁም ወእት መንጠቀት ቃዛ ትወድዩ ለህሌት ጀራይም እብ ደቅብ ሰቀዩ። እሊ ክነት ሀላ፣ ክልኢቶም ለሜርሐት እት ፍንጌ ድወሎም ለገብእ ናይ ሖል መባደረት ትጃረት እት 10 ቢልዮን ዶላር እግል ሊዚድ እት መፋሀመት በጽሐው። ረኢስ ኢራን መስዑድ ፔዜሽኪያን ሰልጠት ምን ጸበጥ ወሐር፣ እት ፓኪስታን ዝያረት ወደ ለሀላ ናይ ሰልፍ መረት ክምተ ልትሐበር። ሕኩመት ግብለት ኩርያ ምን ዮም 4 ኦጎስት እንደ አንበተት እት ድዋራት ሕዱድ ዐዳ ድድ ቅብለት ኩርያ ደዓያት እግል ልትጠለቅ ከድም ለጸንሐ ሚክሮፎናት አክራን እግል ትወርክዩ ክምሰል አንበተት ተአመረ። ውዛረት ድፋዕ ግብለት ኩርያ እተ እግሉ አፍገረት ሸርሕ፣ ወርከዮት ናይላ እሊ ዐባይ ማክሮፎናት አክራናት እት ፍንጌ ግብለት ኩርያ ወቅብለት ኩርያ ለሀላ መሻክል እግል ልትሀወን ለሰዴ ምስዳር ክምሰልቱ ልትሐበር። እሊ ተጠውራት ልትረአ ለሀለ ሐዲስ ረኢስ ግብለት ኩርያ ሊ ጃይ ሚዮንግ ዐዱ ምስል ቅብለት ኩርያ ለባተ ዕላቀት እግል ትትሓየስ ህድግ እግል ለአንብት ወእት ሽብህ ጀዚረት ኩርያ ሰላም እግል ትትመደድ ክምሰል ሸቄ እብ ትሉሉይ ዲብ ለሀድግ ጻንሕ ቱ። እት ሰነት 2018 እት ፍንጌ ሩአሳ ዶናልድ ትራምፕ ወኪም ጆንግ ኡን ለትበገሰት ህድግ ዲፕሎማሲ፣ መሻክል ሽብህ ጀዚረት ኩርያ እግል ልትሀወን ዶር እግል ለአግዴ ሰእየት ምንመ ዐለት እግሉ፣ ብዙሕ እንደ ኢልሄርር ክምሰል ተሀነአ ለልትዘከር ቱ። ሕኩመት ኢራን ክም ክፋል ናይላ እት ስያሳት እስትራተጅያይ ድፋዕ ዐዳ ትወድዩ ለህሌት ተቅይራት ዐቢ፣ ሐዲስ መጅልስ ድፋዕ ክምሰል ከወነት ተሐበራ። ለሐዲስ መጅልስ ድፋዕ እብ ረኢስ ኢራን መስዑድ ፔዜሽኪያን ለልትመራሕ ዲብ ገብእ፣ መስኡሊን ሰለስ አፍራዓት ሕኩመት፣ ውቁላም ቃደት ጄሽ ወለከስሶም ውዘራእ ለከምክም ቱ። ውቅልት ቤት ጎማት መንገፎ ወጠን ኢራን እት ዮም 3 ጁላይ እግል ተእሲስ ናይለ መጅልስ ድፋዕ ክምሰል ሳደቀት እቱ፣ ዔማት አክባር ናይለ ዐድ ሐበረያ። እሊ መጅልስ ድፋዕ እስትራተጅያይ ድፋዕ እግል ልትጠወር፣ ትልም ድፋዕ እግል ልትጌመም ወመቅደረት ጄሽ ኢራን እግል ትትወቀል ክምሰል ከድም ቱ ልትሐበር ለሀላ። ከግድም ሐይሳም ወሐይሳት መተቅብለትና፣ እግለ ሰዓት ለነዳለ አክባር ቀበት ዐድ ወካርጅ ዲብላ ታምም ሀላ። ርእስ አክባር እብ ድግማን። መህረጃን ኤርትሪን ስካን አሜሪካ እት ዮም 3 ኦገስት እብ ንያረት ሰርገላ። ዲብ አቅሊም ጋሽ በርካ መጃል ርያደት እግል ልትደቀብ እብ መትሐሳር ልትከደም ክምሰል ሀላ ትሸርሐ። ሙዲርየት መንደፈራ መናፍዕ ፊራሩ ደረሳ እግል ዐማር እት ደምቅ ወእት ሰብቅ መጽእ ሀላ። ኢራን ወፓኪስታን እት ለትፈናተ መጃላት ለረከዘ 12 ናይ መፋሀመት መዘከራት ፈረመያ። ሕኩመት ግብለት ኮርያ ምን 4 ኦገስት እንደ አንበተት ድድ ቅብለት ኮርያ ትገብእ ለህሌት ጻብኢት ወርከ። ሕኩመት ኢራን ሐዲስ መጅልስ ድፋዕ ክምሰል አሰሰት ሐበረት። ደሐን መየው።